ສະບາຍດີຍາມແລງເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍອີກແລ້ວເດີຈ້າທຸກຄົນ. ຄ່ຳມາກະຫາຢູ່ຫາກິນ ແຕ່ງຢູ່ແຕ່ງກິນພີ່ນ້ອງເອີຍ. ເຮັດອີ່ຫຍັງກິນແລງເຖົ້າເອີຍ? ສະບາຍດີພີ່ນ້ອງ ແນວກິນແລງກ່ອນ ຕົ້ມໄກ່ຫຼືແກງໄກ່ນີ້ແຫຼະ ປະມານນີ້ແຫຼະ. ວ່າຈະແກງເບິ່ງ ແກງສູດນ້ຳເບິ່ງ ແກງໄກ່ສູດນ້ຳ ເພິ່ນວ່າແກງໄກ່ສູດນ້ຳ ພໍ່ນ້ອງບອຍວ່າ ຮະ ພໍ່ແຕ່ງຢູ່ຄົວກິນ ຊວນລູກຊາຍຂ້ອຍເຮັດຫຍັງພີ່ນ້ອງ? ຜະລິດບັ້ງໄຟຈ້າ ຜະລິດບັ້ງໄຟຈ້າ ຂະມົກຂະໃຈຈ້າ ໝໍ້ຫຸງເຂົ້າແມ່ບໍ່ໄດ້ຍັງ ຄົກຕຳແຈ່ວແມ່ບໍ່ໄດ້ຍັງ ໂອ້ຍ ເທວະດາ ຄັກໆ ບໍ່ໄດ້ສົນ ໄປກ່ອນ. ນ້ອງບອຍໄປຫາຂ່າຫົວຊິງຄາຍມາໃສ່ແກງໄກ່ໃຫ້ພໍ່ ຢູ່ໃສລະ? ສຽງເອີ້ນແມະໆ ຕາມນ້ອງບອຍໄປກ່ອນພີ່ນ້ອງ ບໍ່ສົນນ້ອງບິກດອກ ຜະລິດບັ້ງໄຟຢ່າງດຽວນີ້. ໂອ້ ສຽງຕຳທັງວັນເລີຍ ຕຳມືຕຳອີ່ຫຍັງເພິ່ນຢູ່ປັ້ງໆຢູ່. ເອົາຫຍັງເກາະ ໃບບັກຂາມອ່ອນບໍ ພໍ່ວ່ານະ? ບັກຂາມ ໄດ້ແລ້ວເດ້ ມະຂາມ ນີ້ຊິໄດ ອັນຢ່າປະຊົດປະຊັນຫຼາຍ ມະຂາມນີ້ວ່າຊິໄປໃສ່ຕົ້ມໄກ່ ໂອ້ຍ ສະບາຍດີປ້າລຸງ ນ້ອງບອຍ ຜູ້ຂີ້ເຫຼັ້ນກະຂີ້ເຫຼັ້ນ ພີ່ນ້ອງ ລູກປ້າບົວສອງຄົນສອງສະໄຕ ນ້ອງບິກຜູ້ຄຶມກະຄຶມ ເຮົາເວົ້ານຳແນວໃດ ຄັນບໍ່ຢາກຍິ້ມກະບໍ່ຍິ້ມ ນ້ອງບິກກະໄດ້. ໃສ່ອັນນັ້ນຕິບອຍ ໃສ່ໃບມະຂຽມອ່ອນໄດ໋ ເຂົາເຈົ້າວ່າມັນແຊບໄດ໋ລູກ ຕົ້ມໄກ່ ນີ້ໃບມະຂຽມອ່ອນໆນີ້ ພີ່ນ້ອງເຄີຍກິນບໍ່? ຕົ້ມໄກ່ໃສ່ໃບມະຂຽມອ່ອນແຊບ ມັນຊິນົວ ເຮັດໃຫ້ນ້ຳມັນນົວ. ດຽວປ້າບົວຊິເດັດເມືອຢູ່ຈັກໜ່ອຍ. ມາຫຳ ບໍ່ເອົາຂ່ານີ້ ເອົາຂ່າອັນນີ້ມັນຈັ່ງຫອມລູກ ລູກກະບໍ່ລູກໃຫ້ເບິ່ງ ຕີລູກຄາຂະໜອງເບິ່ງ ນີ້ເອົາຂ່າເຫຼືອງນີ້ ໃສ່ຂ່າເຫຼືອງ ນີ້ຂ່າເຫຼືອງນີ້ ນີ້ໜໍ່ມັນບໍ່ໄດ້ອຶດນະ ດຶງເອົາໂລດ ຊິດຶງໄດ້ບໍ່? ໄດ້ ດຶງບໍ່ໄດ້ ເອົາໜໍ່ໃຫຍ່ໆ ທາງໃນມັນພຸ້ນ ນີ້ໆ ລອງດຶງເບິ່ງດູ ລຳນີ້ບໍ່ໄດ້ກະເອົາມີດປາດເອົາ ດຶງອອກມາ ໜຶ່ງ ສອງ ສາມ ອຶບ ນັ້ນເດ້ ມັນແກ່ ບໍ່ ມັນໄດ້ຢູ່ລູກ ແກ່ ຫາເອົາ ຫາເອົາ ຫາເອົາລູກ ຫາເອົານີ້ເດ້ ນີ້ຍອດໜຶ່ງນີ້ ສອງສາມຍອດກະພໍແລ້ວ ໄປໃສ່ ເອົາອີກ ຫາເອົາອີກ ປະມານດຽວກັນນີ້ ໄປປອກ ເດ້ ໄດ້ຫົວມັນນຳແລ້ວນະ ນັ້ນແຫຼະ ມັນບໍ່ທັນອອກດອກ ຖືວ່າມັນບໍ່ແກ່ລູກ ຖືວ່າຍັງໃຊ້ໄດ້ຢູ່ ບໍ່ເຊື່ອ ເອົາ ດຶງອອກມາ ເອົາເອງ ເອົາສອງສາມລຳກະພໍ. ຂ່ານີ້ເພິ່ນຊິມີກິ່ນຫອມພິເສດຂອງເພິ່ນເດ້ພີ່ນ້ອງ ຂ່າສີເຫຼືອງໆນີ້ ໄປ ພໍບາດນີ້ ຫຼືຊິປອກຂ່ານີ້ ປອກຂ່ານີ້ແຫຼະ ມັນຈັ່ງບໍ່ຫົກໝ່ອງອື່ນ ປອກເປັນບໍ່? ເອົາບໍ່? ໂອ້ຍ ງາມເດ້ ງາມທ້ອງທົ່ງນາເດ້ ຫອມ ງາມບັນຍາກາດອັນຂຽວຊະອຸ່ມຊຸ່ມຊື່ນນີ້ເດ້. ຫົວຊິງໄຄໄດ້ແລ້ວແມ່ນບໍ່? ເບິ່ງແມ່ ຫຼີກແມ່ດູ ແມ່ຊິໄປເກັບເອົາໃບມະຂຽມອ່ອນຈັກໜ່ອຍນີ້ ແຊບໄດ໋ລູກ ເຊື່ອແມ່ເຖາະ. ພີ່ນ້ອງໃຜບໍ່ເຄີຍກິນລອງເບິ່ງເດີ ຕົ້ມໄກ່ເດີ ໃສ່ໃບມະຂຽມອ່ອນເດີຈ້າ ແຊບ ແຊບປະມານວ່າເກືອບວ່າ ພວກເພິ່ນໃສ່ອັນໂອອິຊອກ ໂອອິຊິຫັ້ນນາ ປະມານນັ້ນແຫຼະ ມັນຊິນ້ຳມັນອອກຊິນົວໆກັນແນວນັ້ນລະນີ້ພີ່ນ້ອງ. ເອົາຍອດອ່ອນໆເພິ່ນແນວນີ້ ເອົາອີ່ຫຼີລູກ ເຊື່ອແມ່ ແມ່ເຄີຍກິນ ຕອນເພິ່ນຍັງດິບໆຈັ່ງຊີ້ ເພິ່ນຊິຄິວໆເດ້ພີ່ນ້ອງ ເພິ່ນຊິອອກມີກິ່ນແບບຄິວໆ ຄືເປັນຕາເບື່ອນີ້ແຫຼະ ເປັນຕາບໍ່ແມ່ນຊິແມ່ນແນວກິນຫັ້ນນະ ເປັນຕາຊິບໍ່ກິນໄດ້. ແຕ່ວ່າພໍເພິ່ນສຸກແລ້ວ ໄປຢູ່ໃນຕົ້ມໄກ່ແລ້ວ ເພິ່ນຊິບໍ່ມີກິ່ນແຫຼະ ເພິ່ນຊິອອກລົດຊາດຫວານໆ ນ້ຳເພິ່ນຊິນົວ. ລອງເບິ່ງເດີຈ້າພີ່ນ້ອງ ປ້າບົວບໍ່ໄດ້ຕົວະ ເລື່ອງຈິງ ອະລ່ອຍຈ້າ. ແຕ່ບໍ່ຕ້ອງໃສ່ຫຼາຍເກີນ ໃສ່ເອົານ້ຳນົວເພິ່ນ. ປອກເລັວໆເດີລູກ ຄ່ຳແລ້ວໃດ໋ ຄ່ຳແລ້ວໃດ໋ພີ່ນ້ອງເອີຍ. ຍອດອ່ອນໆ ກຳລັງອອກດອກ ກຳລັງຊິເປັນໝາກ ໝາກຂຽບ. ພໍລະມັ້ງ ໃສ່ປະມານນີ້ ໃສ່ໃຫ້ເພິ່ນຫອມ. ແລ້ວລະບໍ່? ນັ້ນ ໂອ້ ສຸດຍອດ. ໂຕເຮົາໄປອັນນັ້ນມັນກະຕັດຫວ່າງມັນຫັກຫັ້ນແຫຼະລູກ ເອົາໄດ້ສ່ຳໃດກະເອົາ. ເປັນແກ່ນະ. ແກ່ກະເອົາໂລດ ເອົາຫົວມັນເມືອພານໃສ່ ເອົາກິນ ເອົາລົດຊາດ. ມັນເລີ່ມຫົກອີກແລ້ວໄດ໋ ຄັນນອງໂຕນີ້ ຂຶ້ນໄວຂະໜາດເນາະ ຫຍ້ານີ້ເນາະ. ງາມເດ້ ງາມທຳມະຊາດນີ້ເດ້. ໜ້າຝົນຈັ່ງຊີ້ແລ້ວກະເປັນຕາເບິ່ງຕາແຍງ ແນມໄປທາງໃດກະພີ່ນ້ອງ. ລອງມາໜ້າແລ້ງນະພີ່ນ້ອງເອີຍ ຫົດຫູ່ຫົວໃຈ ແນມໄປທາງໃດກະເຫັນຕັ້ງແຕ່ອັນຂີ້ດິນ ບໍ່ໄດ້ເຫັນຄວາມຂຽວຊະອຸ່ມ. ນັ້ນແຫຼະ ສ່ຳນີ້ກະໄດ້ໃຊ້ແລ້ວເດ້. ປູກໄວ້ແບບນີ້ກະດີຢ່າງພີ່ນ້ອງເອີຍ ຍາມຕ້ອງການຊິໃຊ້ເພິ່ນກະມາເອົາສົດໆໂລດ ບໍ່ຕ້ອງຊື້ໃສ່ຕູ້ໄວ້. ນ້ຳກະເຕັມໜອງແຫຼະ ປານ້ອງບອຍປ່ອຍຫ້າຖົງປີນີ້ ຈັກວ່າໄປເບິດແລ້ວບໍ່ຈັກແລ້ວ. ປານ້ອຍນ້ອງບອຍປ່ອຍໃໝ່ ໄປຢູ່ ລອຍນ້ຳ ເດ້ ຍຸບຍັບຍຸບຍັບຢູ່ໄດ໋ໃນນ້ຳນະລູກ. ປ້າ ສຽງນ້ອງບິກຕຳອັນອຸປະກອນບັ້ງໄຟລາວນະ ເຄື່ອງບັ້ງໄຟ ມາຮອດພີ້ສຽງໂປກໆໆໆ ຕັ້ງແຕ່ເວັນຜູ້ໃດເຮັດນັ້ນນະ ຕັ້ງອົກຕັ້ງໃຈເຮັດ ຄິ້ວຈູກັນຈຶດເລີຍ. ເຫັນໄປບັນທຶກເທົ່າໃດແລ້ວ ຖາມອີກແລ້ວ. ໄດ້ຢູ່ບໍ່ຂີ້ເຈຍເຮົານະ? ໄດ້ຢູ່ບໍ່ຂີ້ເຈຍເຮົານະ? ຂີ້ປາຕິວເພິ່ນນັ້ນແຫຼະ. ຂີ້ປາຕິວບໍ? ດິນປາຊິວ ດິນດຳ ດິນປາຊິວຫັ້ນແຫຼະ ພາສາ ປະ ບ້ານແມ່ນ້ອງບອຍເອີ້ນຂີ້ເຈຍ. ປ້າ ສຽມ ນັ້ນ ລືມໆ sorry ບໍ່? ຖືມາພັດຖິ້ມ ແມ່ນບໍ່ລະ? ໄປພີ່ນ້ອງ ກັບບ້ານໄປຕົ້ມໄກ່ກັນ. ໂອ້ຍ ຍອດນີ້ງາມ ແວ່ອີກກ່ອນ. ຫາເດີໃບມະຂາມອ່ອນນະລູກ. ມີ ມັນຕ້ອງມີຈັກຕົ້ນແຫຼະ. ໄປພີ່ນ້ອງ ໄປເບິ່ງລຸງພອນຕົ້ມໄກ່. ໄດ້ຄົບ ໃບບັກຂຽບ ໃບບັກຂາມອ່ອນ ພີ່ນ້ອງຈ້າ ໃສ່ຕົ້ມໄກ່. ໄປ ກັບບ້ານກັນ ກັບບ້ານກັນ ໄປແຕ່ງແລງກັນຈ້າ. ພໍ່ຄົວກຳລັງຂະໝັກຂະເໝັ້ນກັບຕົ້ມໄກ່ ພີ່ນ້ອງເອີຍ. ໂອ້ ຕົ້ມໄກ່ລາວເກືອບເຕັມໝໍ້. ກິນມື້ອື່ນນຳພີ່ນ້ອງ ກິນມື້ອື່ນພ້ອມເລີຍ. ໂອ້ຍ ໄປເຮັດຍາກຫຼາຍ ພໍ່ຄົວຫົວປາ ພີ່ນ້ອງ ເບິ່ງແດ່ ຕົ້ມໄກ່ພໍ່ນ້ອງບອຍ. ໝົດແລ້ວ ໝົດ ອວຍໆໆໆແລ້ວ. ເປື່ອຍໆ ແລ້ວກໍໄປສູດນ້ຳແຊບໆເນາະ. ແກງສູດນ້ຳ. ແກງສູດນ້ຳ. ສອງໜຸ່ມນະກໍຍ່າງນຳກົ້ນກັນປານອັນແມງເມົ່າແທ້ອັນນັ້ນນະ. ບໍ່ ຕາມກົ້ນກັນຢູ່ຄືແມງເມົ່າແທ້ ທ່ອງຖ້ອຍທ່ອງຖ້ອຍຢູ່. ມັນໄປເຮັດຫຍັງກັນດຽວນີ້? ໂອ້ ເພິ່ນຊິລ້າງຖ້ວຍ ເພິ່ນຊິລ້າງຖ້ວຍ ພໍດີ ລ້າງເສັດກະພໍເຮັດກິນແລ້ວພໍດີ ກິນເຂົ້າແລງພໍດີເນາະ. ເອົາລຸຍລູກລຸຍ ພາລະໜ້າທີ່ ບໍ່ເຮັດກະບໍ່ມີໃຜເຮັດ ແມ່ນບໍ່ຄຳຜານ? ສະບາຍດີປ້າລຸງແດ່ລູກ. ສະບາຍດີປ້າລຸງ. ຍິ້ມກ່ອນແດ່ ຍິ້ມດູ. ໂອ້ຍ ບິກເອີຍ. ອ້າວ ບັກຂຽບບໍ່ແມ່ນມັນສຸກແລ້ວບໍ່ນະຫຳ? ມັນເປັນກ້ອນໝູ່ນະໜ່ວຍນັ້ນນະ. ເບິ່ງ ເບິ່ງ ເບິ່ງ. ລາວໃສ່ແວ່ນຂະຫຍາຍ ມັນເລີຍຕາຍ. ບໍ່ ແມ່ເປັນນຳແມ່ໃສ່ແວ່ນຂະຫຍາຍບໍ່? ພີ່ນ້ອງເບິ່ງຊ່ອຍແດ່. ໂອ້ ຍັງຢູ່ເນາະ ແຕ່ມັນໜ່ວຍໃຫຍ່ຊື່ໆເນາະ. ເອົາລຸຍໆ ສອງໜຸ່ມລຸຍ ພໍດີແຫຼະກັບພໍ່ຕົ້ມໄກ່ເສັດ ໄດ້ກິນເຂົ້າແລງພໍດີ. ຂົນມາໃຫ້ເຂົາລ້າງໂລດ ເຂົາກຳລັງລ້າງນະ. ໄປເອົາສັນໄລມາໃໝ່ໄປລູກ ເອົາຂວດໃຫຍ່ເດີຫຳນ້ອຍ ເບິດແລ້ວໄດ໋ນະ ເອົາຂວດໃຫຍ່ໂລດ. ພາລະໜ້າທີ່ ນ້ອງບອຍ ນ້ອງບິກ ເກີດມາໃນຄອບຄົວທີ່ບໍ່ມີຜູ້ຍິງເນາະພີ່ນ້ອງ ກໍໄດ້ລ້າງຖ້ວຍລ້າງຈານແບບນີ້ແຫຼະ ຜູ້ຊາຍກໍໄດ້. ເອົາໄວ້ໃນຄຽງນະລູກຫຼ້າ ກະລະມັງໂຕນັ້ນກໍເອົາອອກ ມັນບໍ່ມີໝ່ອງຢູ່ ກໍໄດ້ພື້ນທີ່ລ້າງກໍແຄບໆ. ນັ້ນ ອັນຄວາມຫຍອກຄວາມແກ້ງກັນນະ. ແລ້ວພີ່ນ້ອງ ປ່ອຍໃຫ້ສອງໜຸ່ມເພິ່ນລ້າງຖ້ວຍລ້າງຈານໄປນີ້ແຫຼະ. ປ້າບົວຄຶດໄດ້ຢ່າງໜຶ່ງ ນີ້ ໃບບັກຍົມອ່ອນນີ້ ໄປໃຫ້ພໍ່ນ້ອງບອຍໃສ່ຕົ້ມໄກ່. ອີຫຍັງປ້າບົວກໍຢາກແລ້ວດຽວນີ້. ໃບບັກຍົມອ່ອນໃສ່ຕົ້ມໄກ່ ໃສ່ແກງໄກ່ ພີ່ນ້ອງເອີຍ ແຊບເດີ. ເອົາ ມັນກິນມັນເບິດທຸກຢ່າງນີ້ແຫຼະເນາະ ມີປະໂຫຍດ ມີວິຕາມິນ ຜັກທຳມະຊາດ ທຳມະຊາດນີ້ພີ່ນ້ອງ. ນີ້ ນີ້ ໂອ້ຍ ສຽງນ້ອງໂຊກກໍອາລົມດີແທ້ເດ້ ຮ້ອງເພງອ້ອຍໆຢູ່ພາກກັນຫົວນີ້. ໄອ້ໂຊກກໍຮ້ອງເພງອ້ອຍໆຢູ່. ເດັດເອົາຍອດບັກຍົມອ່ອນກ່ອນ. ຕົ້ນນາເດ້ ບໍ່ມີບໍ່ນໍ? ຍອດບັກຍົມ ໃບບັກຍົມ ລ້າງໄປ ສອງໜຸ່ມລ້າງໄປ ຈັກໜ້ອຍກິນເຂົ້າພໍດີແລ້ວ ພໍເຮັດກິນເສັດ. ຮຽບຮ້ອຍ ສຸກແລ້ວພີ່ນ້ອງ ແກງໄກ່ອັນແສນແຊບນົວຂອງພໍ່ນ້ອງບອຍ. ທັນໄດ້ຊີມຊະ ຍັງບໍ່ທັນໄດ້ຊີມຢູ່. ອີຫຍັງກໍມ້ວນລົງ ມ້ວນລົງ ພີ່ນ້ອງເອີຍ. ຍັງບໍ່ໄດ້ແກງປີໃຫ້ຢູ່. ໂອ້ ແກງໄກ່ຕ້ອງໃສ່ປີ ເຮົາລືມບໍ່ເຖົ້າ. ໂອ້ຍ ນີ້ມັນກໍຫຼາຍຜັກເລີຍນະ. ໂອ້ ແຊບໆໆ ສາລະພັດຜັກໄປລົງໄປໃນນີ້ນີ້. ຄົນຂຶ້ນມາເບິ່ງດູນະ ທາງກົ້ນມີແຕ່ຜັກ. ພໍ່ນ້ອງບອຍ ລົງໜຶ່ງ ລົງໜຶ່ງ ໃສ່ລະພີ່ນ້ອງ. ໂອເຄ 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 ແຊບລະ. ປົງໝໍ້ໄວ້ ຊາມລູກ ລ້າງຖ້ວຍລ້າງຈານເສັດກະ ໂອ້ ໄຟແດງໆ ເອົາມັນມາປີ້ງເຖົ້າ. ມັນທີ່ປ້າບົວຊື້ມື້ເຊົ້ານີ້ນະພີ່ນ້ອງ ປີ້ງ ປີ້ງຫອມໆເລີຍ. ກໍເລີຍຢ່າໃສ່ຫຼາຍ ມັນຊິໄໝ້ກ່ອນສຸກ. ພໍ່ນ້ອງບອຍປີ້ງມັນໄວ້ ແລ້ວກໍໄປກິນເຂົ້າ. ແລ້ວ ແລ້ວລູກ ແລ້ວ ແລ້ວກິນເຂົ້າໄດ໋ ຄ່ຳແລ້ວ. ເຄີຍກິນແຕ່ເວັນນະພີ່ນ້ອງ ປ້າບົວນະ ເຄີຍກິນເຂົ້າແຕ່ຫົວແລງ. ຊ່ຳນີ້ເວລານີ້ລະຫິວໂລດ. ເພາະວ່າຊ່ວງກາງວັນນະ ມັນກິນບໍ່ໄດ້ເຕັມທີ່. ອູ້ ຢ່າໄປປີ້ງຫຼາຍໆ ໄວ້ຕົ້ມຫວານນຳ. ພໍແລ້ວຊ່ຳນັ້ນນະ. ແຊບນະ ຕົ້ມຫວານ. ມັນ ປີ້ງເບິດນະ ມັນອັນນີ້ ປີ້ງສີ່ຫົວ ຕົ້ມມັນກໍພໍແລ້ວ. ເບິ່ງ ເບິ່ງ ຊື້ໃນຕະຫຼາດບໍ່? 2 ໂລ 50 ບາດ ມັນເພິ່ນຢ່າງງາມເລີຍເນາະ ມັນສີເຫຼືອງພີ່ນ້ອງ ມັນໄຂ່ ເຮັດປີ້ງ ໄປ ດຽວຕຽມກິນເຂົ້າຈ້າພີ່ນ້ອງ ມາເດີຈ້າ ມາເດີ ແຕ່ງພາເຂົ້າກ່ອນຈ້າ. ນີ້ຊິກິນຢູ່ແຄ່ໜ້າບ້ານນີ້ແຫຼະພີ່ນ້ອງ ເຢັນໆ ມາຈອງແລ້ວ. ສະຫວັດດີຄັບ ສະຫວັດດີຄ່ະ ສະຫວັດດີຈ້າ ສະຫວັດດີຄ່ະຄົນສວຍ. ຊິລົງໄປຫຼິ້ນແລ້ວຈ້າ. ຍາມແລງໆຕ້ອງເອົາຂຶ້ນແຄ່ໄວ້ພີ່ນ້ອງເອີຍ ປ່ອຍລົງພື້ນບໍ່ໄດ້ ໄລ່ງົວ. ຍາມແລງມານະ ຜູ້ໝໍ້ແກງກັບພໍ່ນ້ອງບອຍຍົກມາທັງໝໍ້ເລີຍ. ເອົາຂັນໂຕກ ເອົາອັນຖ້ວຍມາເດີລູກເດີ. ຮຽບຮ້ອຍພີ່ນ້ອງ ແກງໄກ່ອັນແສນອະລ່ອຍຂອງພໍ່ນ້ອງບອຍ ມາຈ້າ ມາ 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 ມາ. ມາເດີພີ່ນ້ອງ ມາ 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 ເອີ້ນແລ້ວໄປກຽມນະ ເອີ້ນແລ້ວ ກວ່າຊິອອກມາໄດ້. ສະບາຍດີປ້າລຸງ ມາເດີ ມາເດີ ກິນເຂົ້າ. ຫຍັບເຂົ້າມາແດ່ ຫຍັບເຂົ້າມາແດ່ບອຍ ເຫັນແລ້ວ ມັນບໍ່ເຫັນກັນ ສ່ຽວສ່ຳໃດ. ຮ້ອນແທ້ວະ ເຂົ້າກໍຮ້ອນ ແກງກໍຮ້ອນ ບັດນີ້ເຂົ້າກັນອຳລຳ ມາພີ່ນ້ອງຈ້າ ມາ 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 ແກງໄກ່ຍາມແລງນຳກັນເດີຈ້າເດີ ແຊບໆນຳກັນຈ້າ ເບິດສູ່ຜູ້ສູ່ຄົນ ມາເດີຈ້າເດີ. ເຮລິຄອບເຕີເປີດເນາະ ລະຫວ່າງເດືອນນີ້ກໍ ສາລະພັດຜັກ ຢູ່ໃນໝໍ້ແກງໄກ່ ແຊບໆ ແຊບບໍ່? ລົມມາເປີດ ແຊບແບບມະຂຽບ ແຊບເດ້ພີ່ນ້ອງເອີຍ ເນາະ. ເປັນຫຍັງອີກລະ? ລົມມາເປີດ ໄປດອກຫ້ອງແມ່ ຮ້ອນຈັ່ງໃດ ອາກາດ ມືເຕັມມື. ໂອ້ຍ ລູກຂ້ອຍແຕ່ລະຄົນ ລືມລ້າງມືຈັ່ງໃດ ລ້າງຖ້ວຍຂອງກະແລ້ວ. ລ້າງຖ້ວຍບໍ່ລ້າງມື ແມ່ນ ກິນເຮົາເຖົ້າ ເພື່ອເຂົ້າມາເຮົາອີ່ມເນາະພີ່ນ້ອງ. ຜູ້ອ້າຍກໍໄປເອົາພັດລົມ ຜູ້ນ້ອງໄປລ້າງມື. ຢ່າຫຍອກນ້ອງ ຢ່າຫຍອກນ້ອງ. ບິກປົນແດ່ບິກ. ແມ່ລະວ່າພໍດີອາກາດຊ່ຳ ຮ້ອນກະດອກ. ມາ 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 ຮ້ອນມາ. ຈຶ່ບ ເຂົ້າມາ. ເອົາບັງພັດລົມ. ອ້າວ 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 ລົມມາບັງ. ໄດ້ຢູ່ດອກ. ເອົາ ໄຟຄືບໍ່ທຽບບີໃຫ້ປາກໂທລະສັບ ທຽບຈຳເດ້ ລວມ ຄົນລະຍີ່ຫໍ້ກັນ ໂຕນີ້ມັນປັກ ມາ ມາ ມາກິນມາ ມັນຈະຫງາຍລົງຫັ້ນ ຄໍຫັກປອກ ພັດລົມນະ. ຫງາຍດອກ. ມັນຈະແຊບໄໝ? ແຊບ ຍອດຂ່າອ່ອນ. ເຮົາກິນນ້ຳເມື່ອກີ້ແຊບໆ. ໃສ່ກໍໄປຕັດເອົາ ເອົາເນາະ. ແກງໄກ່ໃສ່ປີ ບໍ່ລືມ ລືມເຮັດປີ ໄດ້ ເຮົາສັບແລ້ວເຮົາແຊ່ເກືອ ມັນຈັ່ງບໍ່ແຫຼກ ແຊ່ນ້ຳເກືອແລ້ວ ແຊບຄືກັນເນາະ. ໂອ້ຍ ຄັກເດ້ ນ້ຳນົວນົວ. ສາຜົມ ປ່ອຍຜົມມັນຍະ ມັນຍະຢູ່ ຜົມຍັງບໍ່ແຫ້ງ. ແກງໃສ່ໃບມະຂາມອ່ອນ ໃສ່ໃບມະຂຽບນຳ ໃບມະງົມນຳພີ່ນ້ອງ. ໃສ່ຍອດຂ່າ ມີຕົ້ນຊູລົດນຳກໍໃສ່. ແກງໃສ່ໝາກປີກ. ແກງຕຳໝາກປີ ແຊບ. ມັນຫຼາຍ ມັນບໍ່ເປັນນ້ຳມັນເນາະ ຕົວນີ້ມັນເປັນນ້ຳມັນ ນ້ຳມັນຕິ. ແຊບ. ມັນເກືອບເລີຍ. ນ້ຳມັນເປັນປ່ຽນ. ພາກັນກິນຕຳໝາກຖົ່ວ ກິນຕຳໝາກຫຸ່ງ ແກງໜໍ່ໄມ້ຫຼາຍ ກະເພາະຂຶ້ນ. ເດີ ກິນເຂົ້າເດີ. ເອົາ ເອົາ ເອົາ. ນີ້ກິນແກງໄກ່. ແມ່ ກິນເຂົ້າແລງ. ກິນຢູ່ແຄມທາງພີ່ນ້ອງເອີຍ ໄປໄກກະແນມເບິ່ງ. ເຮືອນໃກ້ແຄມທາງເນາະພີ່ນ້ອງ ກິນໃກ້ແຄມທາງ ກິນໄປເລີຍເນາະ ກິນມັນກໍມືດ. ອີ່ມແລ້ວລູກ ຮະ ນ້ອງບິກ. ວ່າ ຫ້ອງມາກິນເຂົ້າ ເບກຄຽດເນາະ ຫ້ອງໃຜກໍບໍ່ຮູ້ແລ້ວ ບໍ່ແມ່ນພີ່ນ້ອງອີກ ເຂົາ ເຂົາ ເຂົາ. ແມ່ນ້ອງບອຍຕິວ່ານ້ຳຫຼາຍ ແມ່ນ້ຳບໍ່ມີແລ້ວພີ່ນ້ອງ ໝົດລະ. ເອົານ້ຳມັນຈາກໄກ່ໄປທອດໄຂ່ກິນນະ. ຫອມ ເປັນນົກເອື້ອງເນາະ ຄົນນະ ນັກຄົນ ບໍ່ໄດ້ນັກຕໍ່ ບໍ່ໄດ້ນັກໄມ້. ໂອ້ຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດຍາມແລງໆໄວ້ຊ່ຳນີ້ກ່ອນເດີຈ້າເດີ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມ ເຂົ້າມາໃຫ້ກຳລັງໃຈປ້າບົວ ແລະ ຄອບຄົວເດີຈ້າພີ່ນ້ອງ. ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີຈ້າເດີ. ໄປແລ້ວ ບາຍບາຍ. ເອີ.